ଆର୍ ଯା ଯା ରେ ଦୂତୀ କହୁଆନି ତୀରେ, ଇ ମୁହେଁ ତୋର୍ ସରମ୍ ନାଇଁ। ସରମ୍ ନାଇଁ ନା, ଆମେ ବତାଲେ ଖୁସି କରି ଆଇଛୋ ନି କାଁ? ଆର୍ ପର ପିରତି କେଡ଼େ ଅନିତି, ଏ ମୋର୍ କପଟି ଦୂତୀ ଲୋ ତୁଇ ଜାନିବୁ କାହିଁ। ଯା ଯା ରେ ଦୂତୀ କହୁଆନି ତୀରେ, ମୁହେଁ ତୋର୍ ସରମ୍ ନାଇଁ। ପର ପିରତି କେଡ଼େ ଅନିତି ମୋର୍ ଲମ୍ପଟି, ହେ ମୋର୍ କପଟି, ହେ ମୋର୍ ଦୁଚାରି ଦୂତୀ ଲୋ ତୁଇ ଜାନିବୁ କାହିଁ। ଏ ମକର। ଆର୍ ପତି ହିଁ ଭକ୍ତି, ପତି ଶକତି ଲୋ, ପତି ଭାଗ୍ୟ ବିଧାତା। ଓ, ଭାଗ୍ୟବତୀ। ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମହାପତି ଧର୍ମ ଦେବତା। ପତିକେ ସେବା କରୁଛନ୍ ପରେ। ବୁଢ଼ାକେ ଯେ ଗାଏ ଚରେ ବଟେଇ ଦେଉଛନ୍ ଆଉ ଭିତରା ସାରି ସେ ପିଲା। ମାମୁ ଗୋ, କଥାରେ ଅଛି, ଯାହାର ଅଜମନ୍ତ ସ୍ୱଭାବ, ତାକୁ ଗୁରୁ କହିଲେ କିସ ହେବ? ତମେ ଯଦି ଗୁଟେ ମୂର୍ଖକେ ଆଣିକରି ଯଦି ପଣ୍ଡିତ ବହି ଧରେଇ ଦେବ, ବାସେ, କେନ୍ଟା କୁହ ତ? ତମେ ତ ବେଶୀ ଜାନୁଛ ଗୋ ମାମୁ। ଯଦି ମହାଭାରତକେ ଆଣିକରି ଧରେଇ ଦେବ ବୋଲେ କାହେଁଟା ପଢ଼ବେ ଆର୍ ଘୁଷବେ? କଥା ତ ପଛେ ଆର୍ ଖୁଦେ ହଉଛେ ଗଛେ ବ। ଏ ମୁକ୍ର, ଆର୍ ପତି ହିଁ ଭକ୍ତି, ପତି ଶକତି ଲୋ, ପତି ଭାଗ୍ୟ ବିଧାତା। ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମହାପତି ଧର୍ମ ଦେବତା। ଆରେ ତୁ ଅନ୍ୟଥା ହେଲେ ଦୂତୀ କାଲ ନାରୀ ଜନ୍ମ ବୃଥା ହୋଇ। ଏ ଯୋ! ପର ପିରତି କେଡ଼େ ଅନିତି ମୋର୍ କପଟି, ହେ ମୋର୍ ଲମ୍ପଟି, ଏ ମୋର୍ ଦୁଚାରି ଦୂତୀ ଲୋ ତୁଇ ଜାନିବୁ କାହିଁ। ଏ ମୁକର। ଯା ହେଲାନ, ହେଲାନ। ତମେ ଗଲେ କହୁନ କହୁନ କେଡ଼େଟେ କଥା କହିଦେଲ। ଆର୍ ମୁଇଁ ଗଲେ ନାଇଁ ବୁଝିକରି କେତେ ଗାଲି ଦେଲିନ। ମକର ମାନକେ ଏନ୍ତା ଗାଲି ରାଇ ଦିଅନ୍। ଏ ମୋର୍ ଗେହ୍ଲି ମକର, ମୋର୍ ସୁନା ମକର, ମୋର୍ ଗୁଟେ ବଲେ ସୁନ୍ଦରୀ ମକର। ମୋର୍ ସତୀତ୍ୱକେ ନଷ୍ଟ ନାଇଁ କର। ଏ ଗୋପପୁରେ ମତେ ହିନସ୍ତା ଅପମାନ ନାଇଁ କର। ମା ଗୋ, ହେଟା କାହିଁ ହିନସ୍ତା ନା ଗୋ? ତମେ ଗଲେ କହୁନ କହୁନ କହି ଦେଇଥିବ ରେଖା ଗୋ ମାମୁ। ଯା ହେଲାନ, ହେଲାନ। ଯେନ୍ ପଟେ ଆସିଛ, ହେ ବାଟେ ବାଟେ ଯ। ମାମୁ, ମା ନାଇଁ ବୋଲୁଛନ୍, କେନ୍ତା କର୍ମା? ମକର, ତମେ ସତ ନିଜ? ହେ ଦୂତିକା ବୋଇଲେ ଯାଉଛି ମୁଇଁ। ଖାଲି ହେଟା ବାଜୁଥିସି ନ। ମୋର୍ ବଲା ସଜନୀ, ମାନିଲ ନାହିଁ ଲୋ, ମାନିଲ ନାହିଁ। ଏ ବନେ କଥା କହଲା ବାଗେ ଲାଗୁଥିବା କି ତମକେ? ହେ ଦୂତିକା ବୋଇଲେ ଯାଉଛି ମୁଇଁ, ମୋର୍ ବଲା ସଜନୀ ମାନିଲ ନାହିଁ। ଶୁଣି ରାଧିକା ନ ଦେଲେ ଉତ୍ତର, ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବେଲା ତଥା ମରୁଟ କରବା ବୁଢ଼ା ବୁଢ଼ା। ଆଗ ଦୂତୀ ପରବେଶ କୃଷ୍ଣ ପାଶର। ଆଗ ଦେଖିଣ ଯଶୋଦା ସୁତ, ଆର୍ ପଚାରନ୍ତି ସହି ଗୋ କି ବୋଇଲେ ରାଇ ଦୂତିକା ଗୋ। ଧନରେ କହ ଥୟ ହେଉଛି ତାଲ। ହଇ କି ଦୂତୀ ସଜନୀ। ହଇ କି ବାବା ଧନ କଲା କାନୁ। ମୋର୍ ରାଧା ମାଇ କାଁ ବୋଇଲେ ଗୋ, ମୋର୍ ରାଧା ମାଇ? ମା, ତମର ମାଇକେ ଯେତେ ବୁଝେଇ ସୁଝେଇ କରି କହେନି ନାଇଁ ବୋଇଲେ ପିଲା ଗୋ। ସତେ ନାଇଁ ବୋଇଲେ କାଁ? ତମର ମାଇର ମନ ଥିଲା ହେଲେ ତମର ମାଉସୀ ମରି ଆସିଲ ଗୋ ଦୂତୀ। ମରି ହେଲେ ଯ। ସତେ ନାଇଁ ବୋଇଲେ କାଁ? ହେ ତମର ମାଇ କହୁଥିଲେ ନାଇଁ, ନାଇଁ। ସତେ? ମୁଲା ମୁଲା ନାଇଁ ବୋଇଲେ। ହେ ତମର ମାଇ କହୁଥିଲେ ନାଇଁ, ନାଇଁ ମୋର କାନୁ। ନାଇଁ ବୋଲା ରାଇ ମୋର ସୁନା ଗୋ, ନାଇଁ ବୋଲା ରାଇ। ସତେ ଗୋ? କେତେ ବୁଝେ ସୁଝି କରି କହେନୁ ପିଲା, ନାଇଁ ବୋଇଲେ ମୋର ସୁନା ଗୋ। ଦେଖେ। ତମର ମାଇ କହୁଥିଲେ ନାଇଁ ନାଇଁ। ତମର ମାଇ କହୁଥିଲେ ନାଇଁ ନାଇଁ ମୋର କାହ୍ନୁ। ନାଇଁ ବଏଲା ରାଇ ମୋର ସୁନା ଗୋ, ନାଇଁ ବଏଲା ରାଇ। ନାଇଁ ବଏଲା ରାଇ ମୋର ଗେଲା ମା, ନାଇଁ ବଏଲା ରାଇ। ମାମୁଁ ଗୋ, ତା ସାଙ୍ଗେ ହେଲି ଚଚେଇ ମା, ମୁଁ ଫୁଲାଇଲା ରାଇ ଗୋ, ମୁଁ ଫୁଲାଇଲା ରାଇ। ପୋଷା ଯୋଡ଼ା ତେଲ ଦେଲି ଗୋ, ତା ସାଙ୍ଗେ ହେଲି ଚଚେଇ ମା, ତା ସାଙ୍ଗେ ହେଲି ଚଚେଇ। ତା ସାଙ୍ଗେ ହେଲି ଚଚେଇ ଗୋ, ମୁହଁ ଫୁଲାଇଲେ ରାଇ ମା, ମୁହଁ ଫୁଲାଇଲେ ରାଇ। ତମର ମାଇ କହୁଥିଲେ ନାଇଁ ନାଇଁ। ଏ ତମର ମାଇ କହୁଥିଲେ ନାଇଁ ନାଇଁ ମୋର କାହ୍ନୁ। ନାଇଁ ବଏଲା ରାଇ ମୋର ସୁନା ଗୋ, ନାଇଁ ବଏଲା ରାଇ। ନାଇଁ ବଏଲା ରାଇ ମୋର କିନା ଗୋ, ନାଇଁ ବଏଲା ରାଇ। ମାମୁଁ ଗୋ, କଲାର ସମାରେ କି ସେ ଆଜ୍ଞା ଆସିକରି 150 ଟଙ୍କା ପୁରସ୍କୃତ କରିଛନ୍ତି। ଭଗବାନ ମଙ୍ଗଳ କରୁ ବୋଲନ୍ ଦେବା, ତାଙ୍କ ସପରିବାର କଲ୍ୟାଣ କରୁ ବୋଲନ୍ ଦେବା, ସେ ବାଲକର ଯେହିଁ ଗଲେ ଜୟଯୁକ୍ତ ବୋଲନ୍ ଦେବା। ହରି ବୋଲ। ମା, ତୁମେ ପରା ନିଜେ ଯିବ, ତମର ମାଇ କହିଛନ୍। ମତେ ନିଜେ ଯିବାକେ ପଡବା? ହଏ ଗୋ। ବାବୁରେ, ସେ ପୁଲିସ ବାଲା ଆମର ଚୈତନ୍ୟ ସାହୁ, ସେ ବାବୁ ସମସ୍ତଙ୍କୁ ଆମର କଳାକାରକୁ 50-50 ଟଙ୍କା ଭାରତ ମୁଦ୍ରା ଅର୍ପଣ କରିଛନ୍। ତେଣୁକରି ବାବୁରେ ତାଙ୍କର ଚଳାପଥରେ ପୁଷ୍ପବୃଷ୍ଟି ହବଲା ଆନନ୍ଦ କବା। ହରି ହରି ବୋଲ। ଧନ ଧାନ୍ୟରେ ପରିପୂର୍ଣ୍ଣ ହବଲା ଆନନ୍ଦ କବା। ହରି ବୋଲ। ତାଙ୍କର ସପରିବାର ମଙ୍ଗଳମୟ ରଖିଥାନ୍ତୁ ବୋଲେ ଆନନ୍ଦ କବା। ସେ ମା ଦକ୍ଷିଣ କାଳୀ, ରୁଦ୍ର କାଳୀ, ସୁରେଶ୍ୱରୀ, ମାହେଶ୍ୱରୀ ତାଙ୍କ ସପରିବାରକୁ ଘଣ୍ଟ ଘୋଡ଼େଇ ରଖିଥାନ୍ତୁ ବୋଲେ ଆନନ୍ଦ କବା। ବାବୁରେ। ତମେ ନିଜେ ଯିବା ପରେ ମୋର ସୁନା। ହେନ୍ତା କେଁ? ହଏ। ଠିକ ଅଛି। ଆଗକୁ ପେଣ ବୋଇଲା ବାଲୁତ ଶୀଷ, ସେ କେନେ ଜାଣିବ ଶୃଙ୍ଗାର ରସ। ଆଗ ଶୁଣି ରହିଲି ମୌନ, ଆଗ ତୁମର ବୁଦ୍ଧି ବାଟ ମୋର କର ନନ୍ଦ ଚାଟ। ଧନ ଗା ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ସୁନା ପିଲା ସୁନା ଯାଉଛି, ଗେହ୍ଲା ଯାଉଛି ମୋର ବାସ। ବାବୁରେ କାହ୍ନା, ଆମକୁ ନିରାଶ କରି ପଲେଇ ଗଲେ ଦୂତୀ। ଯେନ୍ କାମ ଲାଗି ପଠେଇଥିନା ବାବୁରେ, ସେ କାମ ନାଇଁ ହେଇ ପାରଲା। ହଏ, ହଏ। ନିଜର ଗୁଡ଼େ ଯଦି ନିଜେ ଠିଆ ହେବୁ। ହେଥିର୍ ଲାଗି କଥାରେ ଅଛେ। କାଣା ଅଛେ ପିଲା? ନିଜର ବୁଦ୍ଧିରେ ଠାକୁର। ପରର ବୁଦ୍ଧି କୁକୁର, କୁକୁର। ଆମେ ଯଦି ନିଜର କାମ ନିଜେ କରି ପାରଥିତା, ଯେଇ କରି ଏଇ ସାରତାନ। ସକାଳ ନାଇଁ ପାଇଥିତା ରେ। ହଏ। ବୁଝିପାରୁଛୁ? ହଏ। ତାହେଲେ ଆମେ ଯିମା। ହଏ। ଆଗୋ ନିରାଶ ବଚନ ଶୁଣି ପ୍ରଭୁ ବେଣୁପାଣି, ବେଣୁପାଣି। ଆଗୋ ନିରାଶ ବଚନ ଶୁଣି ପ୍ରଭୁ ବେଣୁପାଣି, ବେଣୁପାଣି। ହେ ଦେଖ ରାଧିକା ମନ୍ଦିରକୁ ଚଳିଲେ ତତକ୍ଷଣି, ତତକ୍ଷଣି। ହେ ଯାଇ ଚନ୍ଦ୍ରସେନାପୁରେ ପ୍ରଭୁ ହୋଇଲେ ପ୍ରବେଶ, ସେ ପ୍ରବେଶ। ଆଗୋ ଗଜଦନ୍ତ ପଲଙ୍କରେ ନାରୀ ନିଦ୍ରା ଈଶ, ନାରୀ ଈଶ। ଆଗୋ ଉଚ୍ଚ ସ୍ୱରେ ଡାକୁଛନ୍ତି ଉଠ ପ୍ରାଣଧନ, ପ୍ରାଣଧନ। ଏ ଆସିଅଛି ତୋର ଦେବତା ତୋହରି ସଦନ, ଓ ସଦନ। ଏ ଉଠ ରାଧେ ଉଠ ଗୋ ମୋର ଉଠ ରାସେଶ୍ୱରୀ, ରାସେଶ୍ୱରୀ। ମତେ ନିଦ୍ରା ଯାଉଅଛ ଆଗୋ ଚାନ୍ଦ ଗରି, ଚାନ୍ଦ ଗରି। ହେ ମୋର ଅଷ୍ଟାଙ୍ଗ ଶରୀରେ ମାରେ ମଦନ ଯେ ବାଣ, ବାଣ। ହେ ମତେ ପ୍ରୀତି ଦେଇ ରାଧା ମାଇ ରଖ ଗୋ ଜୀବନ, ଗୋ ଜୀବନ। ଏ ହାୟ ରାଧା, ହାୟ ରାଧା ବୋଲି ଯାଉ ମୋ ଜୀବନ, ଗୋ ଜୀବନ। ରାଧା ବିନା ଛିନା ଲାଗେ ଗୋପ ବୃନ୍ଦାବନ, ବୃନ୍ଦାବନ। ସଖା ହୋ, ରାଧାଙ୍କର ପୁରକେ ତ ପହଞ୍ଚି ଗନା ନ। ଉଠେ ଦେଖମା, ରାଧା ମାଇ, ଆଗୋ ଆମର ସୁନ୍ଦରୀ ମାଇ, ଜଲଦି କି ଟିକେ ଉଠ ଗୋ ଧନ। ବାବୁରେ। ସେ କୁକୁର ବାରି ଭୁକଲେ ନି ଉଠନ୍। ହେନ୍ତା ଲାଗିଛେ। ପୁରା ଭୁଡ଼ତେ, ସୁରତେ, ରସେଇ ବସେଇ କରି ଉଠ ଯେ ପାରେ ଥି ଟଙ୍କ ନା ପଲେଇ ଆବେ। ହେନ୍ତା କେଁ? ହଏ। ବାବୁରେ, ହଏ। ସେଇ ଶୋଇଥିବ ଯିଏ। ତାକୁ ଉଠାଇବ କିଏ ବୋଇଲା? ଶୋଇଲା ଲୋକ କେତେବେଲେ ଉଠସି ରେ? ବିଲକୁଲ ନାଇଁ। ସତେ ଝୁମରା ଲାଗିଥିବା ବେଲେ ହାତ ମାରିଦେଲେ କିଏ ଗୋ ବଲବ? ହଏ, ହଏ। ଆର୍ ଯେତିକି ଶୋଇଥିବା ଜାନିକିରି ହଏ, କିହେ ଉଠେଇ ନି ପାର। ନି ପାର ରେ ବାବୁ। ହଏ। ତେଣୁକରି ବାବୁରେ, ହଏ। ଯେ ନିଜର ବତର ହେଲା ସକାଲେ। ଭାତର ବତର ହେଲା ପଖାଲେ। ଆର୍ ଡୋଳର ବତର ହେଲା ସକାଲେ। ଜବ ରାଧା କୃଷ୍ଣ ମିଲନ ହେସନ୍। ହଏ। ବାବୁରେ, ଆଗୋ କୋଲେ କୋଲେ ଉଠ ଗୋ ମାଇ, ଭାଙ୍ଗି ଦେ ତୋର ଝୁମୁରା। ଆଗୋ ନିଶା ରାତି ଆଇଛେ ଧାଇଁ, ହୋଇ ଜୁଆ ପହରା। ଆଗୋ ତୋହର ବିନା ମାଇ ଗୋ ମୋର ଜୀବନ ଅଧୁରା। ବାବୁରେ, ଟିକେ ସୁରେ ସୁରେ ଯିବାକେ ପଡ଼ବା। ଉଠ ଗୋ ମାଇ, ରାଧା ମାଇ, ଉଠ ଗୋ ମାଇ, ପାହାନ୍ତି ତୋରା। ତୋର ବିନା ମୋର ଜୀବନ ଅଧୁରା। ହେ ଉଠ ଗୋ ମାଇ, ରାଧା ମାଇ, ଉଠ ଗୋ ମାଇ, ପାହାନ୍ତି ତୋରା। ତୋର ବିନା ମୋର ଜୀବନ ଅଧୁରା। ହେ କୋଲେ କୋଲେ ଉଠ ଗୋ ମାଇ, ଭାଙ୍ଗି ଦେ ତୋର ଝୁମୁରା। ହେ ନିଶା ରାତି, ନିଶା ରାତି ଆଇଛେ ଧାଇଁ, ହୋଇ ଜୁଆ ପହରା। ହେ କୋଲେ କୋଲେ ଉଠ ଗୋ ମାଇ, ଭାଙ୍ଗି ଦେ ତୋର ଝୁମୁରା। ନିଶା ରାତି ଆଇଛେ ଧାଇଁ, ହୋଇ ଜୁଆ ପହରା। ତୋହର ବିନା ମାଇ ଗୋ ମୋର ଜୀବନ ଅଧୁରା। ଡାକି ଦେଉଛେ ମୁରଲୀ ଧରା। ଓ, ତୋର ବିନା ମୋର ଜୀବନ ଅଧୁରା। ଆଗୋ ଫୁଲର ବିନା ଯେନ୍ତା ରହି ନାଇଁ ପାରେ, ସତେ ଗୋ କଲା ଭ୍ରମରା, ସତେ ଗୋ କଲା ଭ୍ରମରା। ହେ ତୁମର ବିନା ହେନ୍ତା ରହି ନାଇଁ ପାରେ, ଖାଏମି ବିଷ ମହରା, ଓ, ଖାଏମି ବିଷ ମହରା। ଏ ଯୁଗେ ଯୁଗେ ଭାବୁଛେ କେନ୍ତା ଭୁଲି ଯାଉଛ, ଚେତି ଚେତି ହଏ ଗୋ ମାଇ, କେନ୍ତା ନାଇଁ ଶୁନୁଛ। ଗୀତେ ସନାତନ ବଲେ ଡାକ ଦେବା ଘୁଙ୍ଗୁରା। ଉଠ ଗୋ ମାଇ, ରାଧା ମାଇ, ଉଠ ଗୋ ମାଇ, ପାହାନ୍ତି ତୋରା। ତୋର ବିନା ମୋର ଜୀବନ ଅଧୁରା। ସଖା ହୋ, ଯେ ସକାଲ ପାଉଛେ ତୋର ଝୁମରା ଲାଗୁଥିବା ଲେଖାନ୍ ଲାଗୁଛେ। ହେ ଗୋ ମାଇ, ପିରତି ଦେଇ ଯା ମତେ। ହୋ, ହେ ଗୋ ମାଇ। ମାଇ ପିରତି ଦେଇ ଯା ମତେ। ହେ କେତେ ଆଶା ନେଇ ଆସିଛୁ ଗାଧାଇ, କେତେ ଆଶା ନେଇ ଆସିଛୁ ଗାଧାଇ, ଜାନି ଜାନି ଅଜାନା ହେଉଛ କେତେ। ହାୟ ରେ ରାଧାର ମୋହନୀ ଲାଗିଛେ, ଓ, ହାୟ ରେ କାଏଁ ମୋହନୀ ଲାଗିଛେ। ସଖା ହୋ, ତାହେଲେ ଡାଇରେକ୍ଟ ଘରକେ ଯିବାକେ ପଡ଼ବା, ଉଠାବାକେ ପଡ଼ବା। ଆଗୋ ରାଧେ ଗୋ ରାଧେ ରାସେଶ୍ୱରୀ ଗଜଦନ୍ତ ପଲଙ୍କରୁ ହେ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ, କିଶୋରୀ, କିଶୋରୀ। ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। ଓହୋ ରେ। କିଏ ସେ ଡାକୁଛ ମୋର ନାମ ଧରି, ମୋର ନାମ ଧରି? ମାଇ ଗୋ, ଆଗୋ କାମ ଆତୁରେ ଡାକୁଛି କୁଞ୍ଜ ବିହାରୀ ଗୋ ଧନ, କୁଞ୍ଜ ବିହାରୀ ଗୋ କୁଞ୍ଜ ବିହାରୀ ଧନ ରେ, ମୋଟେ କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ। ଇ ରାତ୍ରେ ଆସିବେ କି ପରି? ଆଗୋ ନା ରାଧେ, ମୋର ନାମ ଘନଶ୍ୟାମ, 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 ଘନଶ୍ୟାମ। ରାଧେ ଗୋ, ମୋଟେ ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ। ଯଖ ଯା ସ୍ୱର୍ଗ ଭୁବନ। ଆଗୋ ନା ନା ରାଧେ, ମୋର ନାମ କଳା ଭ୍ରମର, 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 ଭ୍ରମର। ଆଗୋ ଭ୍ରମି ଭ୍ରମି ଆସି ଅଛି ତୋର ପୁର ଯେ। ଆର୍ ମୋ ପୁଷ୍ପ ଚୁମା ଭ୍ରମର ଗୋ ରାଧେ ବୋ। ହେ ଫୁଲ ଚୁମା ମୁଇଁ, ପୁଷ୍ପ ଚୁମା ମୁଇଁ, ହେ ଫୁଲ ଚୁମା ମୁଇଁ ଭ୍ରମର। କଳା ଭ୍ରମର ଯେ କଳା ଭ୍ରମର ବାବୁ ଗୋ। ଯ ଫେରି ଯ ପଦ୍ମ ବନର।